ܠܚܒܝܒܝ ܕܢܐ ܪܘܚܢܝܐ، ܘܪܝܫܐ ܕܘܚܘܝܕܐ ܕܚܘܕܪܐ ܣܘܪܝܝܐ ܕܐܠܡܢܝܐ، ܘܡܝܩܪܐ ܕܢܝܐܝܠ ܕܡܝܪ، ܠܚܒܪ̈ܢܝ ܕܟܬܢܐ ܒܐܝ ܣܝܥܬܐ ܘܒܣܝܥܬܐ ܕܚܘܕܪܐ ܟܠܝܗܝ ܘܗܕܡ̈ܐ ܟܠܝܗܝ. ܟܐܡܪܢܐ ܠܟܠܝܟܘ ܬܗܢܝܬܐ ܠܒܢܝܬܐ ܒܘ ܝܘܒܠܐ ܕ30 ܫܢ̈ܐ ܕܫܘܬܐܣܐ ܕܘܚܘܝܕܢܐ. ܒܫܕܪܝܢܢ ܟܘ ܡܪܟܐ ܡܢ ܦܛܪܝܪܟܘܬܐ ܡܕܪܡܣܘܩ ܒܘܪܟܬܐ ܫܠܝܚܝܬܐ، ܘܟܐܡܪܢܢ ܟܘ ܐܠܗܐ ܡܒܪܟ ܥܠܝܟܘ ܒܘ ܫܘܓܠܐ ܕܟܣܝܡܘܬ ܠܗ ܠܓܢ ܠܘܫܡܐ ܕܣܘܪܝܝܘܬܐ ܕܘܥܡܐ ܣܘܪܝܝܐ. ܓܠܒܐ ܦܨܝܚܐ ܝܢܐ. ܐܝܩܪܐ ܪܒܐ ܟܬܠܢ ܘܫܘܒܗܪܐ ܒܘ ܥܒܕܐ ܕܟܐ ܥܒܕܝ ܠܗ ܥܠܝܡ̈ܝ ܕܢ ܕܐܠܡܢܝܐ ܕܗܢܝ 30 ܫܢ̈ܐ ܟܐ ܦܠܚܝ، ܟܐ ܣܝܡܝ ܠܫܘܒܚܐ ܕܣܘܪܝܝܘܬܐ. ܡܝܕܢ̈ܐ ܓܠܒܐ ܛܒ̈ܐ، ܣܡ̈ܐ، ܟܬܘܐ ܡܝܕܢ̈ܐ ܣܬܐ ܓܠܒܐ ܒܠܟܐ ܫܠܐ ܡܕܘܡܢ̈ܐ، ܠܐ ܡܟܡܠܢ̈ܐ، ܗܢܟ ܣܬܐ ܟܠܙܡ ܝܣܡܝ. ܐܕܝܘܡ ܟܕ ܟܘܕܥܝܢܐ ܐܝ ܥܕܬܝ ܕܢ ܣܘܪܝܝܬܐ ܘܥܡܝ ܕܢ ܣܘܪܝܝܐ ܒܐܓܠܒܝܐ ܕܗ ܗܘܝ ܒܘ ܪܝܦܝ، ܘܟܠܙܡ ܕܘܥܡܝ ܕܢ ܒܘ ܪܝܦܝ ܐܘܕܐ ܥܝ ܕܪܒܐ ܡܣܬܦܕ ܡܡܟܢ̈ܐ ܕܟܬܡܘ ܒܘ ܪܝܦܝ ܕܟܐ ܡܝܩܕܡܝ ܠܥܡܐ. ܐܚܢܢ ܠܬܢܐ ܢܩܘܨܐ ܡܥ ܥܡ̈ܐ ܐܚܪ̈ܢܐ، ܟܬܠܢ ܓܠܒܐ ܡܝܕܢ̈ܐ، ܟܬܠܢ ܫܘܒܗܪܐ ܐܦܐ، ܟܬܠܢ ܡܟܬܒ ܙܒܢܐ ܥܬܝܩܐ، ܟܬܠܢ ܝܪܬܘܬܐ ܓܠܒܐ ܥܬܝܪܬܐ ܘܙܢܓܝܢ. ܟܠܙܡ ܗܘܐ ܠܢ ܣܬܐ ܚܦܝܛܘܬܐ ܕܣܝܡܝܢܐ ܡܝܕܢ̈ܐ ܚܕܬ̈ܐ ܕܟܐ ܡܘܬܪܝ، ܕܟܐ ܡܢܦܥܝ ܠܘܥܡܝ ܕܢ ܕܟܬܝܘ ܒܘ ܪܝܦܝ ܘܠܘܥܡܐ ܕܟܬܝܘ ܣܬܐ ܒܘ ܡܕܢܚܐ. ܡܫܟܪܝܢܐ ܐܠܗܐ، ܩܕܡܝܢܐ ܠܗ ܬܘܕܝܬܐ، ܗܘܠܐ ܠܢ ܥܠܝܡ̈ܐ ܢܗܝܪ̈ܐ، ܟܪܚܡܝ ܥܕܬܬ̈ܐ، ܟܪܚܡܝ ܥܡܬ̈ܐ، ܟܡܩܕܡܝ ܬܫܡܫܬܐ. ܛܠܒܝܢܐ ܡܐܠܗܐ ܕܗܘܐ ܥܡܝܗ، ܕܡܢܛܪܗ، ܕܡܒܪܟܗ ܒܚܝܬܗ، ܒܫܘܓܠܢܬܗ، ܟܠ ܡܕܝ ܕܣܝܡܝ ܠܗ ܗܘܐ ܠܫܘܒܚܐ ܕܘܫܡܝ ܕܗܘ ܡܩܕܫܐ، ܘܠܘܝܬܪܢܐ ܘܠܒܢܝܢܐ ܕܥܕܬܐ ܩܕܝܫܬܐ. ܢܩܚܝܬܐ ܟܡܝܢܐ ܬܗܢܝܬܐ ܠܥܠܝܡ̈ܐ ܟܠܗ ܕܘ ܪܝܦܝ، ܟܬܢܐ ܒܚܘܕܪܐ ܣܘܪܝܝܐ، ܒܘ ܚܘܝܕܐ ܣܘܪܝܝܐ. ܟܢܛܪܝܢܐ ܡܢܟܘ ܙܕ ܡܥܕܪܢܘܬܐ ܠܘܥܡܬܟܘ ܟܬܝܘ ܒܟܠ ܕܘܟܬܐ، لأنه ܐܚܢܢ ܟܕ ܟܘܕܥܘܬܘ ܥܡܐ ܪܘܚܝܢܐ ܝܢܐ، ܠܬܠܢ ܢܫ̈ܐ ܒܬܪܝܢܐ، ܠܬܠܢ ܕܘܠܬ ܒܬܪܝܢܐ، ܠܬܠܢ ܫܘܬܐܣ̈ܐ ܪܒܐ ܒܬܪܝܢܐ. ܬܟܠܠܝ ܕܢ ܥܠ ܐܠܗܐ ܘܥܠ ܚܕܕܐ، ܘܟܠܙܡ ܗܘܐ ܕܐܝܡ ܡܥܕܪܢܘܬܐ، ܗܘܐ ܕܐܝܡ اتفاقية، ܗܘܐ ܕܐܝܡ ܥܒܕܐ ܒܫܘܬܦܘܬܐ ܒܝܢ ܚܘܕܪܝ ܕܢ، ܒܝܢ ܓܒܝ ܕܢ، ܒܝܢ ܘܥܡܝ ܕܢ ܟܠܗ. ܓܢ ܟܠ ܡܕܝ ܕܣܝܡܝܢܐ ܠܗ ܗܘܐ ܠܘܝܬܪܢܐ ܕܘܥܡܐ ܟܠܗ. ܒܡܢܣܒܬܐ ܡܩܕܡܝܢܐ ܣܬܐ ܬܗܢܝܬܐ ܠܚܘܢܝܢܐ ܘܡܥܠܝܐ ܡܪܝ ܦܝܠܟܣܝܢܘܣ ܡܬܝܐܣ ܢܐܝܫ، ܚܣܝܐ ܕܐܠܡܢܝܐ، ܘܠܚܘܢܝܢܐ ܘܡܥܠܝܐ ܡܪܝ ܝܘܠܝܘܣ ܚܢܐ ܐܝܕܝܢ، ܟܬܝܘ ܗܝ ܣܬܐ ܐܘ ܚܣܝܐ ܕܢ ܕܟܬܝܘ ܒܐܠܡܢܝܐ ܘمسؤول ܥܠ ܐܣܘܪ̈ܐ ܕܥܡ ܥܕܬܬܐ، ܥܡ حكومة، ܘأكيد ܐܝܢܐ ܩܐ ܕܚܘܙܝܢܐ علاقة ܛܒܬܐ ܒܝܢ ܚܘܕܪ̈ܢܝ، ܒܝܢ ܫܘܬܐܣ̈ܐ ܕܘܥܡܝ ܕܢ، ܒܝܢ ܥܕܬܐ، ܘܫܘܓܠܐ ܟܬܘܐ ܟܡܝܠܐ ܙܕ، ܕܘ ܒܦܝܪܐ ܙܕ، ܘܬܘܐ ܣܬܐ ܝܘܬܪܢܐ ܘمنفعة ܙܕ. ܐܠܗܐ ܡܒܪܟ ܥܠܝܟܘ، ܐܠܗܐ ܡܢܛܪܟܘ، ܬܗܢܝܬܐ ܡܠܒܝܢܐ، ܟܘ ܫܘܪܐ ܘܬܘܕܝ.